82. ຖືວ່າ ນ້ອງຄື ຈັນເພັນ ໄຮໂຊ. ຈັນເພັນ ໄຮໂຊ. ອາຍຸເທົ່າໃດລະເຈົ້າ? 75. 75 ຈະຍ່າງ 76 ນີ້ລະນະ. ທີ 6 ທັນວາກໍ 76 ແລ້ວ. ຂຶ້ນມາເຈົ້າກໍລຸກ 5 ໂມງ 6 ໂມງ. ແລ້ວຕື່ນມາແລ້ວເຮັດຫຍັງ? ຕື່ນມາກໍໜຶ້ງເຂົ້ານັ້ນແຫຼະ. ໜຶ້ງເຂົ້າ ຍັງໄດ້ໜຶ້ງເຂົ້າຢູ່. ມື້ນັ້ນກໍມີໃຜນະ ສອງເຖົ້າ ກໍນ້າຊິດ ກໍນ້າຊິດໄປສວນ ກໍຍາຍໄປສອງເຖົ້າຢູ່ບ້ານ. ຕື່ນມາກໍປະມານ 6 ໂມງ ແລ້ວກໍລຸກມາກໍໄປໜຶ້ງເຂົ້າ ໜຶ້ງເຂົ້າ ອ້ອຍໄກ່ ມາລ້າງໜ້າລ້າງຕາ ແປງຟັນ ຈາກນັ້ນວຽກນີ້ໄປ ຈາກນັ້ນລະກະກິນເຂົ້າກັບອັນຫຍັງກໍລາບງົວ ຊີ້ນ. ໂອ້ ກໍຊີ້ນອ່ອນ ນຳກໍຄັບ ນຳເຈົ້າ. ກິນເຂົ້າກັບຕາຄຳ ກັບຕາ ຕາສົນ. ຕາສົນ ສອງຄົນ. ຈິກຫຍ້າຈອກນີ້ນະ ທ່ຽວກໍສວນຜັກສວນຫຍັງນີ້ກໍເສຍຫຍ້າ ລົບຫຍ້າ ອັນນະ ບໍ່ຫຍັງເລີຍ ເຮັດກັບເຂົ້າກິນແຕ່ອັນນະ ຢູ່ບ້ານນະ. ຢູ່ບໍ່ໄດ້. ຢູ່ບໍ່ໄດ້. ກໍຍາຍກໍເປັນກະດູກຜຸ ກຳລັງຈະແຂວນມານີ້ນະ ບໍ່ໄດ້ເຮັດຫຍັງລະ. ຄວາມດັນໄຂມັນໜ້ອຍໜຶ່ງ ກິນຢາຄວາມດັນຫຍັງ ແລ້ວກໍກ່ອນນອນກໍກິນຢາໄຂມັນ ອັນນະ. ລູກຫຼານເພິ່ນກໍມາຢູ່ເນາະ ເພິ່ນກໍມາແອ່ວມາຊຸມກັນ ທີ່ນີ້ ທີ່ບ້ານນີ້. ໂອ້ ມີເຍີະເໝືອນກັນນະ. ແວະແອ່ວນະ. ແວະແອ່ວ ແອ່ວອູ້ກັນທີ່ນີ້ນະ. ເຈັບປ່ວຍຫຍັງກັບນາເກນນະເນາະ ກັບນາຊິດນະ ເອົາໄປຫາໝໍນະເນາະ ໄປໂຮງບານ. ກໍຖ້າເຈັບໜັກມັນກໍ ເຮົາກໍໄປຫາໝໍລົງກາອະນາໄມກາ. ລຳບາກກໍພາໄປສົ່ງກໍລຳບາກຢູ່. ລຳບາກກໍລຳບາກພ້ອມເນາະ ມັນບໍ່ມີໃຫ້ໃຜໄປສົ່ງ ຖ້າວ່າໄປເກັບເອົາລົດໄວ້ຫັ້ນກໍນາຊິດຂັບໄປນະ ລົດຕົວເກົ່າບໍ່ມີ ຄ່ານ້ຳມັນລົດ. ມາບ່ອຍຂະໜາດນະ ມາທຸກວັນນະ. ຂ້ອຍ ໂອ້ ມັນກໍ ມັນວ່າມັນຮຽນໜັງສື ມັນມີເວລາ. ຕາຊົນໄດ້ອາຍຸ 78 ຢູ່ເນາະ ແກໄດ້ພິການກັບເງິນ 800 ໄດ້ສອງຢ່າງ ຍາຍກໍໄດ້ສອງຢ່າງ ພິການ. 700 ເອົາມາແບບນີ້ກໍເປີດຕໍ່ວັນ 10 ວັນກໍສ່ຽງໝົດແລ້ວກະ. ເປັນປໍກໍປໍ ຍອມເອົານັ້ນນະເນາະ. ຍອມ. ເອີ ຍອມຈ່າຍເອົານັ້ນກະ. ເອີ ຢາກ ແຕ່ກໍຢາກເນາະ ຢາກໄດ້ເພີ່ມເນາະ. ຢາກໄດ້ຢູ່ ຢາກໄດ້ເພີ່ມກໍເນາະ. ພັນ 2,000 ພຸ້ນລະກະ ຢາກໃຫ້ປໍ. ຫຼານຍາຍຫຼາຍຢູ່ ມັນເຂົາຢູ່ໄກໝົດເນາະ ຢູ່ຂະແໜງເອີຍ ຢູ່ບ້ານແຮເອີຍ ຢູ່ບ້ານນີ້ກໍມີລູກຜູ້ຊາຍສອງ ລູກແມ່ຍິງ ຍິງກໍໄປຟອກໄຕເນາະ. ເຂົາບໍ່ເປັນຫ່ວງຫຍັງ ເຂົາເປັນລ່ຳເນາະ ເຂົາກໍຢູ່ຄອບຄົວເຂົາເນາະ. ເຮົາກໍຢາກໃຫ້ເຂົາມາຄືກັນນະ ເຂົາບໍ່ມານີ້ ບໍ່ຮູ້ມາທຳຫຍັງ ບ້ານເຮົາກໍ ກໍບໍ່ຈ້າງຫວັງຫຍັງກັບເພິ່ນນັ້ນເນາະ ເພິ່ນແລ້ວແຕ່ເພິ່ນ. ໄດ້ຫຍັງກໍບໍ່ຈ້າງວ່າເນາະ. ແມ່ປັນ ມະໂນດີ. ອາຍຸເທົ່າໃດລະເຈົ້າ? ອາຍຸ 76. ກໍສັກຕີ 5 ຕີ 4 ຕີ 5 ເນີ້ຍ ຖ້າຕີ 4 ຕີ 5 ກໍນອນບໍ່ຫຼັບລະ ຕື່ນມາກໍໜຶ້ງເຂົ້າ ໜຶ້ງຫຍັງ ດັງໄຟໜຶ້ງເຂົ້າ ເຮັດຄົນດຽວ ເຮັດເອງ. ນ້ຳພິກວັນນີ້ ນ້ຳພິກ ນ້ຳປູກັບໜໍ່ຕົ້ມແໝມ ກິນຄົນດຽວນະ ເນຍຄົນດຽວ ເນຍກິນຄົນດຽວນະ. ເຫງົາຢູ່ ນອນຄົນດຽວ ຢູ່ຄົນດຽວເຫງົາ ຄິດສະປະເນາະ ບໍ່ເຮັດຫຍັງນະ ເຮັດຫຍັງກໍເຮັດໄປບໍ່ໄດ້ນີ້ ນີ້ແຂ້ງນີ້ ໄປໃນກໍໃສ່ແຂ້ງທຽມນະ ລຳບາກຂະໜາດນັ້ນກະ. ລູກແມ່ຈະມີຫຼາຍຄົນນີ້ ມີສີ່ຄົນ ວ່າຄົນໜຶ່ງກໍມາບໍ່ໄດ້ ຄົນໜຶ່ງກໍປ່ວຍໂຮງບານ ຄົນໜຶ່ງກໍຢູ່ແຕ່ນີ້ ກໍບໍ່ໄດ້ເປີດມັນນະ ຄົນໜຶ່ງກໍຢູ່ກຸງເທບ ຄົນຢູ່ກຸງເທບ ແຕ່ມັນຈັ່ງສົ່ງຕັງມາໃຫ້ໃຊ້ຢູ່. ບໍ່ນານ ແຕ່ມາແອວ ຄວາມດັນ ເບົາຫວານ ໂລກຫົວໃຈ ຂານີ້ ໂທດທີ່ເປັນແຜເນາະ ເປັນແຜ ແລ້ວກໍສະໝັກແລ້ວ ເປັນແຜອອກຫຼັງມືຫຼັງຕີນນີ້ ເຮັດຈັ່ງໃດກໍສຸກອອກຕິກໆ ສຸກອອກຕິກໆ ແມ່ເຮົາຢາກຄຸຍກໍບໍ່ໃຄ່ຄຸຍເນາະ ພີ່ນ້ອງຄົນດຽວນັ້ນ ເພາະວ່າມັນຢາກຄຸຍໄດ້ ເຂົາວ່າໄປເນຍເນີ ໄປຫາໝໍພຸ້ນນະ ໄປຫາໝໍກໍ ໝໍ ໂຮງບານກໍລາກເຂົ້າຜ່າ ຜ່າ ເຂົ້າຫ້ອງຜ່າເນາະ ແຕ່ຫາກກໍລ້າງແຜຕິກໆ ລ້າງແຜຕິກໆ ກໍບໍ່ຮູ້ຫາຍ ຕິດເຊື້ອກໍຕິກໆ ເປັນເບົາຫວານດ້ວຍເນາະ ໝໍໃຫຍ່ມາອົບຮົມທັງວັນນະ ຕັດໃຫ້ເດີ ແມ່ບໍ່ຕັດ ມັນຈະມາແຕ່ກະເພາະແຜເພີ່ມ ຖ້າບໍ່ຕັດນີ້ຕາຍແນ່ອີ່ຫຼານ. ແຕ່ແຜກໍຫາຍຈັກດີນະນ້ອງ ແມ່ຄິດວ່າເປັນເບົາຫວານ ແຜບໍ່ຫາຍຄືກາອີ່ນາງ ແຕ່ຫາຍຢູ່. ຢາກຢູ່ຂຽມລົດ ລົດກໍບໍ່ມີ ເພາະລົດລູກມັນກໍເສຍແຮງ ເພິ່ນໄປກໍລໍຫາລົດ ໂອ້ ສ່ຽງສະຕາງຂະໜາດລູກເພິ່ນ ໄປກຳໄລນີ້ສ່ຽງຄ່າລົດເພິ່ນແຮມ 500 ເນາະ ຄ່າຄົນໄປສົ່ງແຮມ ນີ້ແຫຼະ ຊື້ກິນແຮມ. ດຽວນີ້ເຂົາຍັງມີລົດຮັບໄປໂຮງບານນະ ດຽວນີ້ນະ ຄ່ອນບໍ່ເຫຼືອ ແມ່ຈະຊື້ກິນຫຍັງ ຄ່ານ້ຳຄ່າໄຟສະປະນີ້ແຫຼະ. ເຮົາສ່ຳຄົນພິການຊິໄປເຮັດໄປຫາບໍ່ໄດ້ເນາະ ບັດນັ້ນແມ່ຄ້າຂາຍຂະໜາດນັ້ນເນາະ ເງິນນີ້ບໍ່ຈະຂາດກະເປົາ ເງິນເປັນຈີ້ຫຽວລະ. 10 ເທື່ອກໍເບ້ຍລ້ຽງຊີບ 1,500 ກໍບໍ່ພໍກິນເນາະ ເພິ່ນໃຫ້ພິການ 800 ຜູ້ສູງອາຍຸ 700 ເປັນ 1,500 ຍັງບໍ່ໃຄ່ພໍກິນ ນີ້ກໍເຄື່ອງຊັກຜ້າກໍເສຍ ມັນກໍນະ ເຄື່ອງຊັກຜ້າເສຍ ຜ້າກໍບໍ່ມີທີ່ຊັກ ມີເອົາແຕ່ຜືນສອງຜືນລະອິດຈົນ ກໍໄດ້ຂະໜາດນັ້ນ ກໍໄດ້ ແມ່ກໍໄດ້ລົດມາຮັບໄປໂຮງບານນີ້ນະ ວັນທີ ເດືອນເມ ດຽວກໍເດືອນທັນວາ ວັນທີ 19 ນັດແລ້ວອີກ ຈາກນັ້ນກໍລູກມາຢູ່ໃກ້ ເພາະວ່າມັນໄດ້ຕິດຕໍ່ກັນງ່າຍເນາະ. ຄຸນຍາຍຄິດເຖິງລູກໄໝ? ຄິດເຖິງຂະໜາດນັ້ນ. ຢາກບອກລູກຫຼານມາແອ່ວມາທ່ຽວມັນໆ ນີ້ນະ ມັນຈະວ່າຈຳເປັນເອົາເງິນລູກຕະຫຼອດ ມັນພໍມັນໄດ້ຫັນໜ້າຫັນຕາເດ້ເນາະ ມາບ່ອຍໆ ນີ້. ເຈົ້າ ແມ່ເຕວ ຊາວວຽງ ຢູ່ບ້ານນ້ຳລາວ ບ້ານເລກທີ່ 62 ໝູ່ 7 ເຈົ້າ. ຊື່ສາຍລຸ້ງ ນາມສະກຸນໃຈມູນຄ່ະ ເປັນແມ່ບ້ານເຈົ້າ. ຢູ່ພະເຍົາຕະຫຼອດ. ທຳງານຢູ່ໃສ? ແມ່ບ້ານ. ຄຸຍເກືອບທຸກວັນເຈົ້າ ຖ້າມີເວລາເຈົ້າ ມີບໍ່ມີກໍຕ້ອງຈຳເປັນຕ້ອງມີເຈົ້າ ມີທຸກວັນຕ້ອງຖາມກ່ອນເຈົ້າ ຕອນເຊົ້າຕອນຫຍັງ ກິນເຂົ້າແລ້ວກະ ເປັນຈັ່ງທ້ອງ ວັນນີ້ເປັນຫຍັງທ້ອງ ຢູ່ດີສະບາຍກໍ ໄປມີອາການຫຍັງທ້ອງ ກິນເຂົ້າແລ້ວກິນຢາແລ້ວກະ ເພາະວ່າເປັນຄວາມດັນກັນໝົດເຈົ້າ ເພາະເປັນຄວາມດັນເປັນເບົາຫວານກັນນະເຈົ້າ. ເລື່ອງຄອບຄົວ ທຸກຢ່າງຄຸຍໝົດ ຄຸຍໄດ້ທຸກຢ່າງ ຄຸຍໝົດ. ຄຸຍເລື່ອງກັບເຂົ້າ ເຮັດຫຍັງກິນດີ ທຳຫຍັງກິນດີວັນນີ້ ກະເລື່ອງສຸຂະພາບກໍມີບ້າງ ຖາມບ້າງວ່າບາງທີແກເຈັບຫົວ ມາກຫົວ ຍາຍວັນນີ້ຕື່ນມາເປັນຈັ່ງໃດນະ. ຄວາມປ່ຽນແປງຂອງພໍ່ກັບແມ່ເຈົ້າ ເພາະວ່າແກ່ລົງທຸກວັນເຈົ້າ ເລີ່ມມີອາການ ມີຄວາມຈຳແກ່ກໍບໍ່ຄ່ອຍດີເໝືອນເກົ່າ ເພາະວ່າດຽວນີ້ອາຍຸຄົນໃດກໍ 70 80 ປາຍກັນແລ້ວເຈົ້າ. ພໍໃຈ ບໍ່ມີຫຍັງຫ່ວງ ຄືວ່າແກບໍ່ໄດ້ ສຸຂະພາບຫຍັງແກແຂງແຮງນີ້ເນາະ ກໍຄືຢູ່ກັບໝໍຕະຫຼອດນີ້ ເຖິງຈະເປັນຄວາມດັນເບົາຫວານນີ້ກໍຢູ່ໝໍດູແລໃກ້ຊິດຕະຫຼອດ ຕວດສຸຂະພາບທຸກໆ 6 ເດືອນ. ກໍຍັງຢູ່ໃນລະດັບທີ່ພໍໃຈ ຖາມວ່າເປັນຫ່ວງຫຍັງກໍເປັນຫ່ວງດູແກທີ່ເປັນຄົນສູງອາຍຸ ກໍແກຫົກລົ້ມຕ້າວຫຍັງຊີ້ ຈະອີ່ມັກກົວເຂົ້າຫ້ອງນົມຫ້ອງນ້ຳຫຍັງຊີ້ແຫຼະ. ອັນນີ້ຂໍຕອບທັງສອງຂໍ້ ກໍວ່າທີ່ພໍໃຈກໍຄືວ່າພໍໃຈຢູ່ເຈົ້າ ເພາະວ່າອາຍຸແຕ່ລະຄົນກໍອາຍຸ 80 70 80 ປາຍກັນແລ້ວ ກໍໜ້າເປັນຫ່ວງຢູ່ເຈົ້າ ເພາະວ່າບາງຄັ້ງເຮົາທຳຫຍັງກໍບໍ່ຕົວະບໍ່ຕັນບໍ່ຖືກໃຈ ບາງຄັ້ງຄົນເຖົ້າເນາະ ເຮົາກໍຕ້ອງທຳໃຈ ເຖິງເພິ່ນຈະດ່າວ່າຫຍັງກໍຊ່າງ ເຮົາເປັນລູກເຮົາກໍຕ້ອງຍອມຮັບ ບໍ່ໄດ້ດູແລເຕັມທີ່ ເພາະວ່າໝູ່ລູກນີ້ກໍຍາກການທຳງານໄຮ່ສວນ ບໍ່ໄດ້ດູແລເຕັມທີ່ ແຕ່ເປັນຫ່ວງນີ້ເປັນຫ່ວງຢູ່ ເປັນຫ່ວງ. ອໍ ກໍເພາະຕ້ອງຕິດຕາມສາມີໄປຢູ່ທີ່ໃນເມືອງ ພ້ອມກັບດູແລລູກສອງຄົນທີ່ຮັບສົ່ງໂຮງຮຽນ ເພື່ອທີ່ຈະບໍ່ໃຫ້ໄກສັກສະໃດ. ຢາກຈະໄປ ດຽວນີ້ເຮົາກໍມີລູກມີຫຼານແຖມເຈົ້າ ຕ້ອງລ້ຽງຫຼານລ້ຽງຫຍັງແຖມ ຢູ່ໂຕຍບໍ່ໄດ້ເຈົ້າ. ຢາກເອົາມາຢູ່ໂຕຍ ແກກໍບໍ່ຍອມມາເຈົ້າ. ຄົນແຕ່ກ່ອນນັ້ນ ຄົນມາເກົ່າ ເພິ່ນບໍ່ຍອມມາຢູ່ໂຕຍລູກໂຕຍຫຼານເພິ່ນຢູ່ ເພິ່ນກໍຢູ່ໂຕຍຂອງເພິ່ນ ເພາະເພິ່ນຊ່ວຍເຫຼືອຕົວເອງໄດ້ຢູ່. ຖ້າຊ່ວຍເຫຼືອຕົວເອງບໍ່ໄດ້ແທ້ໆ ລູກຈຳເປັນຕ້ອງໄປຢູ່ໂຕຍເຈົ້າ. ບໍ່ຢູ່ໂຕຍກໍເອົາມາຢູ່ໂຕຍເຈົ້າ. ຢາກໃຫ້ລັດຖະບານໃຊ້ໜີ້ໃຫ້ນະເຈົ້າ. ທຸກວັນນີ້ຍັງມີໜີ້ເຍອະຢູ່ນະເຈົ້າ. ໃຊ້ໜີ້ໃຫ້ຫຍັງ ຖ້າບໍ່ມີໜີ້ກໍສາມາດທຳມາຫາກິນຢູ່ກັບພໍ່ກັບແມ່ໄດ້ນະເຈົ້າ. ລ້ຽງພໍ່ລ້ຽງແມ່ໄດ້ນະເຈົ້າ. ດຽວນີ້ຕ້ອງຫາເງິນໄປຊ່ອຍໜີ້ນະເຈົ້າ. ເຮົາມີໜີ້ເຍອະຢູ່ເຈົ້າ. ຮູ້ສຶກເປັນຫ່ວງຢູ່ ເວລາບໍ່ມີໃຜຢູ່ໂຕຍນະ. ບໍ່ຄ່ອຍ ເພາະແມ່ລູກຕັ້ງເປົ້າໄວ້ວ່າ ລອງໃຫ້ລູກສາວຄົນໂຕຮຽນໜັງສືຈົບ ມ.6 ແລ້ວ ແລ້ວອີກຄົນໜຶ່ງກໍຈະໄປຢູ່ ມ.4 ຄົນເລັກຈະຢູ່ ມ.4 ຄົນໂຕກໍຈະໄປມະຫາໄລແລ້ວ. ພໍລູກຢູ່ ມ.4 ແລ້ວ ແມ່ລູກກໍຈະກັບມາຢູ່ບ້ານເຕັມຕົວ ທີ່ຈະມາດູແລ ທີ່ຈະມາຢູ່ກັບແກແລ້ວອີ່ແຫຼະ. ຮູ້ສຶກວ່າຜິດເຈົ້າ ເພາະວ່າເພິ່ນຕ້ອງມີຄຳວ່າເນາະ ວ່າລູກເກີດລູກມາແລ້ວ ລ້ຽງລູກເປັນສີ່ເປັນຫ້າລ້ຽງໄດ້ ທຳໄມລ້ຽງພໍ່ລ້ຽງແມ່ ບໍ່ ໄມບໍ່ເອົາພໍ່ແມ່ມາຢູ່ໂຕຍ. ເພິ່ນກໍວ່າຄຳເກົ່າເພິ່ນມີແມ່ນແທ້ນະເຈົ້າ ແມ່ນລະເຈົ້າ. ລ້ຽງໄດ້ແຕ່ບໍ່ໄດ້ຢູ່ໂຕຍ ບໍ່ດູແລ ບໍ່ທົ່ວ ບໍ່ເຕັມຮ້ອຍເຈົ້າ. ຢ່າງວ່າມີລູກສາວສາມຄົນນີ້ ມັນກໍຊິໃຫ້ຄົນລະ 2000 ຄົນລະ 2000 ຕໍ່ເດືອນ ຄົນລະນະ ຕາ 2000 ຍາຍ 2000. ຄ່າໃຊ້ຈ່າຍກໍໃຫ້ໄວ້ໃຊ້ຈ່າຍຢູ່ ຕິດລະ 500 ພ້ອງ 300 ພ້ອງ 1000 ກໍມີຢູ່ ກໍແລ້ວແຕ່ຈຳນວນການຂາຍຢາງຂອງແມ່ລຸງແຕ່ລະຄັ້ງທີ່ໄດ້ແຕ່ເຮີ້ຍແຫຼະ. ຈະບໍ່ໄດ້ເລີຍນິດໜຶ່ງ ທີ່ວ່າຢ່າງໜ້ອຍ ມັນເໝືອນກັບວ່າໃຫ້ຄົນແກ່ໄດ້ມີພະລັງໃຈໃນການທີ່ວ່າ ມີອະໄລທຳ ວ່າຢ່າງໜ້ອຍເຖິງເວລາຕ້ອງໄປຮັບເງິນເດືອນນີ້ນະ ມີກຳລັງໃຈໃນການຈະໄດ້ເງິນລະ ປະມານຊີ້. ແຕ່ຖາມວ່າເຍອະກໍ ມັນກໍບໍ່ໄດ້ເຍອະ ແຕ່ວ່າ ແຕ່ໂດຍທົ່ວໄປແລ້ວຄົນແກ່ບ້ານເຮົາກໍບໍ່ມີລາຍໄດ້ຈາກອະຫຍັງສັກຢ່າງເລີຍ ຄືລໍເງິນຈາກລັດຖະບານຢ່າງດຽວ. ບໍ່ເຕັມຮ້ອຍນະ ປະມານສັກ 50 ເປີເຊັນ ແຄ່ນັ້ນ ເພາະມັນບໍ່ເຍອະໄງ ໄດ້ໜ້ອຍດຽວ ກໍຄືມັນບໍ່ເຍອະໄງ. ໄດ້ຢູ່ປະມານສັກ 50% ນອກນັ້ນກໍເປັນລູກຫຼານດູແລ. ເຈີອຸປະສັກອະເຈົ້າ ລຳບາກ ເພາະວ່າມັນໄກເຈົ້າ ໄປກໍລຳບາກເຈົ້າ. ບັນຫາກໍຄືລໍຄິວນານ ໄປຕັ້ງແຕ່ຕີ 5 ເອີຍ ມາເຖິງ ມາທີກໍ 5 ໂມງເຢັນເອີຍ. ອຸປະສັກກໍຄືຄົນນັກຢ່າງດຽວ ຢ່າງອື່ນບໍ່ມີອີ່ຫຍັງ. ການລໍນີ້ເປັນບັນຫາໃຫຍ່ຂອງທຸກຄົນມັ້ງ. ເພາະວ່າເວລາເອົາຍາຍໄປໄຫນກໍຕ້ອງລໍເປັນເຄິ່ງວັນເຖິງເປັນ 3-4 ໂມງກວ່າຈະເສັດອີ່ແຫຼະ. ໃຊ່ ເພາະວ່າເພິ່ນເຂົ້າບໍ່ເຖິງ ແຄ່ວ່າເຜີນໆ ອີ່ມັນກໍຢ່າງເງິນກໍແຄ່ວ່າມາບໍ່ກີ່ຮ້ອຍ ນອກນັ້ນກໍເປັນຄອບຄົວໝົດ. ຄວາມຈິງການດູແລພໍ່ແມ່ກໍເປັນໜ້າທີ່ຂອງລູກຫຼານນະ ບໍ່ແມ່ນເປັນໜ້າທີ່ຂອງລັດນະ ແຕ່ຖ້າລັດຖະບານມາຊ່ວຍບ້າງ ຊ່ວຍເຍີະກວ່ານີ້ ເພາະວ່າລັດຖະບານເໝືອນວ່າ ຮ້ອງວ່າຫຍັງກໍ ເງິນພາສີມັນເຍີະແຍະ ມັນກໍລັດຖະບານຄວນຈະຈັດສັນເລື່ອງເຫຼົ່ານີ້ມາໃຫ້ຄົນເນີ້ຍ ຄົນສູງໄວເຍີະໆ ອີກນິດໜຶ່ງນີ້ແຫຼະ. ເປັນຄອບຄົວດູແລໝົດ ລັດບໍ່ເຄີຍເຂົ້າມາເຖິງເລີຍ ເຖິງກໍຄືແຄ່ເພິ່ນອູ້ໆ ແລ້ວເພິ່ນບໍ່ມາເຖິງເຮົາໄງ ອູ້ໆ ຢູ່ທີ່ສະພາ ຫຼື ອີ່ຫຍັງເນີ້ຍ ແລ້ວເພິ່ນກໍບໍ່ມາເຖິງເຮົາ ມາກໍມາສ່ວນນ້ອຍແຄ່ນີ້ ມັນກໍຢ່າງຄົນລະເຄິ່ງກໍບໍ່ກີ່ຮ້ອຍ ມັນກໍມາເຖິງກໍໝົດລະ ເຄິ່ງໜຶ່ງກໍເຮົາກໍຕ້ອງໄດ້ຈ່າຍຢູ່ດີ ຢ່າງເງິນ 500-600 ກໍບໍ່ພໍ 300 ນະ ຊື້ຫຍັງໄດ້ທຸກວັນນີ້ເນາະ ຊື້ແຟັບຖົງດຽວກໍໝົດແລ້ວ 150-60 ໄປລະ ນ້ຳມັນເຮັດຄົວນີ້ກໍຈົບລະສອງຢ່າງ. ຖ້າຖາມວ່າເອື້ອກໍບໍ່ເອື້ອ ເພາະວ່າມັນບໍ່ມີຫຍັງຄົນແກ່ສັກຢ່າງເລີຍໄງ. ເປັນບ້ານເຮົານີ້ກໍ ບ້ານເຮົານີ້ໂອເຄຢູ່ ໜຶ່ງ ມີກ້ອງວົງຈອນປິດເນາະ ເວລາຄົນເຖົ້າຄົນແກ່ຢູ່ບ້ານ ເກີດວ່າຄົນຂ້າງນອກເຂົ້າມາກໍໂອເຄຢູ່ນະ ເພາະວ່າມັນມີອີ່ຫຍັງທີ່ຊ່ວຍປ້ອງກັນໄດ້ ເພາະວ່າລູກຫຼານໄປຢູ່ບ້ານໂຕເອງ. ກໍເປັນຄຳຖາມຂໍ້ຕະກີ້ນະ ຖ້າລັດຖະບານແບ່ງຈັດສັນງົບປະມານມາແບ່ງໃຫ້ຄົນເຖົ້າ ຫຼືວ່າໂຄງການທີ່ໄວ້ໃຫ້ຄົນເຖົ້າອີ່ມັນກໍແຍະ ພ້ອມໃຫ້ມີລາຍໄດ້ ພ້ອມຫຍັງທີ່ອື່ນນີ້ ແມ່ນວ່າບ້ານເຮົາມັນຈະບໍ່ມີເລີຍອະ. ແມ່ນວ່າອາຈານມາໃຫ້ຄົນແກ່ຈັກສານ ຫຼືວ່າອີ່ຫຍັງ ຈັບເປັນກຸ່ມເປັນກ້ອນ ເພື່ອມີລາຍໄດ້ບ້າງ. ຄືມາໃຫ້ເຂົ້າເຖິງແບບກ່ຽວກັບວ່າສະຫວັດດີການອີ່ຫຍັງທີ່ວ່າ ຄົນເຖົ້າຄົນແກ່ທີ່ແບບເພິ່ນລຳບາກເລື່ອງເງິນທອງຫຍັງນີ້ເນາະ ກໍຂໍໃຫ້ມັນເພີ່ມຂຶ້ນມາອີກໜ່ອຍ ມັນນ້ອຍເກີນໄປ ກໍຄືວ່າມັນນ້ອຍໄປນະ ໃຫ້ພໍມີພໍໃຊ້ ຄືມັນ 300 ນີ້ມັນນ້ອຍໄປເນາະ ສຳລັບຄົນເຖົ້ານີ້ນະ. ຜູ້ສູງອາຍຸກໍໄດ້ 600 600 700 ຢູ່ ທຸກວັນນີ້ກໍຍັງບໍ່ຂຶ້ນເລີຍນະ ຍັງວ່າ 1,000 ກໍຍັງບໍ່ຂຶ້ນຕັ້ງມາດຽວ. ໄດ້ຄ່ະ ຖ້າລາຍໄດ້ພຽງພໍກັບການທີ່ຄົນເຂົາກັບມາ ແລ້ວຈະທຳໃຫ້ ເຖິງຈະລາຍໄດ້ອາດຈະບໍ່ເທົ່າທີ່ທຳງານທີ່ໂນ່ນ ແຕ່ຖ້າທຳທີ່ນີ້ຄືໄດ້ຢູ່ກັບພໍ່ແມ່ ໄດ້ຢູ່ກັບຄອບຄົວ ແລ້ວກໍມີລາຍໄດ້ທີ່ພໍພຽງ ເຖິງບໍ່ໄດ້ເຍີະເທົ່າທີ່ທຳງານໃນຂ້າງນອກ ກໍໜ້າຈະມີຄົນກັບມາເຈົ້າ. ກໍຊ່ວຍມາດູແລປະຊາຊົນໃຫ້ມັນດີກວ່ານີ້ໜ່ອຍ ເຍີະໆ ບໍ່ໄດ້ໜ້ອຍ ເຍີະໆ. ຝາກດູແລຄຸນນະພາບຊີວິດມາກຂຶ້ນກວ່ານີ້ ໃສ່ໃຈມາກກວ່ານີ້ເນາະ ໜ້າຈະມີຢ່າງທີ່ອູ້ມາທັງໝົດຕະກີ້ນະ ຖ້າເພິ່ນຈັດສັນມາໃຫ້ ຢ່າງວ່າມີກຸ່ມຈັກສານຂອງຄົນເຖົ້າ ກຸ່ມອັນນັ້ນຂອງຄົນເຖົ້າອີກ ກໍຖ້າຈະດີ ຈັດໃຫ້ເປັນກຸ່ມເປັນກ້ອນໃຫຍ່ໆ ໜັກໆ ຂອງອີ່ແຫຼະ ແກຈະໄດ້ບໍ່ເຫງົາ. ໃຊ່ ຄົນເຖົ້າກໍຈະໄດ້ບໍ່ເຫງົາ ເຖິງເວລາກໍ ວັນນີ້ຄົນເຖົ້າບ້ານເຮົາ 10 ກວ່າຄົນ ມາຊ່ວຍກັນແຍະນີ້ເດີ ກໍຊ່ວຍກັນເລ່ນໄປ ໄດ້ຂາຍໄປວັນ 100 200 ອີ່ແມ່ນກໍໜ້າຈະດີສຳລັບຄົນເຖົ້າອີ່ນະ. ຢາກຈະຝາກໃຫ້ວ່າ ໃຫ້ສະໜັບສະໜູນຜູ້ສູງອາຍຸໃຫ້ມາກກວ່ານີ້ແຖມສັກໜ້ອຍເຈົ້າ. ໄດ້ເບ້ຍຍັງຊີບກະ 5 8 700 ອາຍຸ 70 ກໍໄດ້ 700 ເຈົ້າ. ແລ້ວມັນພໍກໍຄັບ ໃນການ ຢາກໃຫ້ພໍ ມັນກໍບໍ່ພໍນະເຈົ້າ ກໍຢາກໃຫ້ໄດ້ນັກ ບາງຄັ້ງໂຮງບານມັນກໍຢູ່ໄກ ກໍເໝົາລົດຫຍັງໄປ ມັນກໍແພງ ຄ່ານ້ຳມັນລົດມັນຫຍັງກໍແພງນະເຈົ້າ. ແລ້ວຖ້າວ່າໜ່ວຍງານລັດທຳລົດເມໄປໂຮງບານຢ່າງນີ້ ແນງຄິດວ່າດີໄໝຄັບ? ຈະໄດ້ໄມ່ຕ້ອງເໝົາລົດໄປ ໄປລົດເມ. ດີເໝືອນກັນເຈົ້າ ດີຢູ່. ບາງອັນກະ ຕ້ອງເອົາຈາກແພດຈາກໂຮງບານມາ ມາໃກ້ໆໝູ່ບ້ານ ທຳເປັນລົງໃນໝູ່ບ້ານກໍດີ ທຳ ພສຕ ຫຍັງມື້ນີ້ກໍ ດຽວນີ້ກໍຮູ້ສຶກວ່າກໍເລີ່ມມີ ເພາະວ່າຢາກໄດ້ໝໍມາຫຍັງມາຢູ່ໃກ້ບ້ານໜ້ອຍໜຶ່ງອີກນະ ມັນຈະໄດ້ວ່າບໍ່ໄດ້ໄປໄກ ມັນໄກນະເຈົ້າເນາະ ຕົວອຳເພີມັນໄກນະເຈົ້າ ຄົນເຖົ້າມັນໄປລຳບາກນະ. ຄິດວ່າອະນາໄມຕອນນີ້ໝໍພໍໄໝຄັບ ສຳລັບຜູ້ສູງອາຍຸໃນຊຸມຊົນ ຫຼືວ່າໝູ່ບ້ານ? ຖືວ່າພໍກໍຍັງບໍ່ພໍ ຍັງນ້ອຍຢູ່ເຈົ້າ. ຢາກຈະໄດ້ຢູ່ເໝືອນກັນ ຢາກໄດ້ເພີ່ມຢູ່ ເພາະວ່າຈະໄດ້ດູແລຜູ້ສູງອາຍຸມັນທົ່ວເຖິງນະເຈົ້າ. ອາຍຸ 60 ອະນາຄົດຂ້າງໜ້າກໍຢາກຈະໃຫ້ວ່າບໍ່ມີໜີ້ມີສິນ ຢາກຈະໃຫ້ຢູ່ສະບາຍ ຢູ່ແຕ່ພໍ່ແຕ່ແມ່ ລ້ຽງພໍ່ລ້ຽງແມ່ໄດ້ຫຍັງກໍພໍລະ. ຢາກໃຫ້ລູກຫຼານກັບມາທຳງານໃກ້ບ້ານໄໝຄັບ? ກໍຢາກ ແຕ່ຈິງແລ້ວຢາກຈະໃຫ້ຢູ່ນຳກັນກັບໃກ້ໆບ້ານ ທຳງານຈະໄດ້ເພິ່ງ ພໍ່ແມ່ກໍຈະໄດ້ເພິ່ງ ຈະໄດ້ ພໍ່ແມ່ກັບລູກກໍຈະໄດ້ມີຄວາມຜູກພັນກັນໃຫ້ມັນໜັກກວ່າດຽວນີ້ ຕ່າງຄົນຕ່າງຢູ່ ຄວາມຜູກພັນມັນມີນ້ອຍ. ອິດກໍຖ້າວ່າບໍ່ມີຄົນໄຂ້ຕິດຕຽງກໍບໍ່ອິດ ກໍແຄ່ວ່າເຮົາ ເວລາໝໍເພິ່ນນັດເນາະ ເພິ່ນກໍຈະແຈ້ງມາຈາກ ລພສຕ ວ່າ ໄປໃຫ້ຄົນນີ້ຄົນນີ້ ເຮົາໄປຕວດເລືອດ ເຈາະເລືອດຫຍັງອີກ ເຮົາກໍແຄ່ວ່າໄປແນະນຳເພິ່ນວ່າໃຫ້ເພິ່ນໄປວັນນີ້ວັນນີ້ຫຍັງອີກ ໄປໃຫ້ຄົບ ແຕ່ຖ້າຄົນໄຂ້ຕິດຕຽງກໍອິດຢູ່ ຕ້ອງດູແລເພິ່ນຕະຫຼອດ ທຸກເດືອນໜຶ່ງກໍປະມານສີ່ຄັ້ງ ຕ້ອງໄປຢ້ຽມບ້ານນະ. ການດູແລຜູ້ສູງອາຍຸອິດທີ່ສຸດ ເພາະວ່າມັນຈຸຈິຈຸຈິ ມັນຍ່ອຍ ມັນສະປະນະ ຄົນເຖົ້າເນາະ ໃຜບໍ່ແກ່ບໍ່ຮູ້. ຕ້ອງຄວ່ຳລູກນ້ຳ ດູແລບໍ່ໃຫ້ມີລູກນ້ຳ ດູແລຄວາມສະອາດຫຍັງມີແມ່ນໝົດນະເຈົ້າ ອສມ ກໍໜັກຢູ່ນະ. ເຈົ້າໜ້າທີ່ຄົນໜຶ່ງດູແລຜູ້ສູງອາຍຸນະ ຕາມຫຼັກແລ້ວ ສາມຄົນ ສີ່ຄົນ ຕ້ອງພໍ ຕໍ່ພໍ ອສມ ໜຶ່ງຄົນ. ອັນນີ້ ອສມ ຄົນໜຶ່ງພໍເປັນ 10 ເປັນ 20 ມັນກໍບໍ່ໄຫວເຈົ້າ ມັນກໍເລີຍ. ແຕ່ວ່າບ້ານເຮົານີ້ປະມານ 400 ກວ່າຄົນ 500 ນີ້ກໍເພິ່ນໃຫ້ຢູ່ 10 ປອກ ອສມ ມີ 10 ຄົນ ຄົນໜຶ່ງກໍຮັບຜິດຊອບ 11 ຫຼັງ 10 ຫຼັງນີ້ນະ. ດຽວນີ້ຄົນເຖົ້ານະ ມັນຕ້ອງການຫຍັງ? ຕ້ອງການຄົນດູແລເອົາໃຈໃສ່ຢ່າງດຽວນະ. ອັນອື່ນມັນຕ້ອງການ ເຂົາຕ້ອງການ ຄົນເຖົ້າຕ້ອງການຄົນດູແລ ຄົນເອົາໃຈໃສ່. ທີ່ວ່າເປັນໄຕນີ້ກໍມີບໍ່ເຍອະ ບ້ານເຮົາກໍມີສອງລາຍ ມີປ້າດຳກັບຍາຍຈອຍ. ນອກນັ້ນກໍເປັນຄວາມດັນເບົາຫວານ ໂລກເກົາ ມີປະປາຍ ໂລກເກົາກໍບໍ່ມີຫຼາຍ ຄວາມດັນເບົາຫວານອັນດັບໜຶ່ງ. ຄວາມດັນເບົາຫວານ ໂລກຊຶມເສົ້າ ເຂົາວ່າລູກຫຼານບໍ່ຢູ່ໂຕຍ ລູກຫຼານບໍ່ຢູ່ໂຕຍ ສ່ວນມາກນະ ໂລກຊຶມເສົ້າບໍ່ ເຂົາໂອ້ນີ້ ຄວາມລ່າເລີງມັນມີບໍ່ນະ. ບາງຄັ້ງມັນກໍເປັນ ໃຫ້ວ່າເປັນຈິດອາສາ ອສມ ບາງຄັ້ງມັນຈະໄດ້ຄ່ານ້ຳມັນກັນເລີຍນະ ຄົນໃນໝູ່ບ້ານຕ້ອງດູແລກັນນະ. ສ່ວນມາກຈະບໍ່ຄ່ອຍໄດ້ເລີຍ ແຕ່ວ່າທີ່ມັນຈະເປັນບໍ່ໄດ້ ດູແລຢ້ຽມບໍ່ໄດ້ ເພາະວ່າມີການຕອບແທນຂອງ ອສມ ກໍມັນກໍນ້ອຍອີກເນາະ ເພາະວ່າຕ້ອງດູແລ ຕ້ອງດູແລປອກໃຜປອກມັນອີກແນ່ ຕ້ອງເອົາໃຈໃສ່ປອກໃຜປອກມັນອີກແນ່. ຍາກຢູ່ ກໍຄືຖ້າວ່າທາງ ລພສຕ ຮ່ວມມືກັບ ອສມ ກໍເຂົ້າຢ້ຽມ ແລ້ວກໍມອບອຸປະກອນສິ່ງຂອງມາຈາກ ອບຕ ອບຕ ເພິ່ນກໍຈະມອບອຸປະກອນອີ່ຫຍັງໃຫ້ມາ ເພິ່ນຊ່ວຍສ່ວນໜຶ່ງ ລພສຕ ສ່ວນໜຶ່ງ ແລ້ວກໍຊ່ວຍກັນໄປດູແລ ກໍສະຫຼັບກັນໄປເອົາ. ປົກກະຕິລູກທີ່ຕາຍໄປບໍ່ມີໃຜດູແລກໍລູກແນ່ ບາງເທື່ອລູກມັນກໍບໍ່ຕົວບໍ່ຕັນ ມັນກໍລຳບາກຢູ່ເນາະ ເງິນກໍດີຫາ ລູກແມ່ກໍດີພໍ ຢ່າງປະຊຸມທີ່ຄຳມູນເຂົາກ່ອນນະ ເໜື່ອຍຢູ່ນະ ເໜື່ອຍຢູ່. ມີຢູ່ນະ ຄືເຄສນັ້ນມັນເພິ່ນເສຍໄປແລ້ວເນາະ ແຕ່ກ່ອນເປັນປ້ານວນນີ້ ເພິ່ນປ່ວຍໜັກນີ້ກໍ ແຕ່ວ່າຍາດເພິ່ນມີຄົນ ເພິ່ນຢູ່ໄກ ແຕ່ເຮົາກໍບໍ່ມີຄວາມສາມາດຈະເອົາເພິ່ນໄປໂຮງບານ ບໍ່ມີໃຜເຝົ້າໄງ ຍາດບໍ່ມີ ກໍຕ້ອງປ່ອຍເພິ່ນໄວ້ຈັ່ງນັ້ນເນາະ ແລ້ວສຸດທ້າຍກໍຕ້ອງ ໂຮງບານມາເອົາໄປ ເອົາໄປກໍເພິ່ນກໍໄປເສຍທີ່ໂຮງບານ. ເຮົາບໍ່ສາມາດເອົາໄປໄດ້ ເພາະວ່າເຮົາບໍ່ມີລົດອີ່ຫຍັງນີ້. ແມ່ໄດ້ຄ່າຕອບແທນຕັ້ງແຕ່ກ່ອນນັ້ນມາໄດ້ 600 ເນາະ ກ່ອນນັ້ນໄດ້ 600 ດຽວນີ້ວ່າຮູ້ສຶກວ່າ 2000 ເນາະ ຂຶ້ນມາໜ້ອຍໜຶ່ງດຽວນີ້ເຈົ້າ. ກ່ອນນັ້ນໄດ້ແຄ່ 600 ຕໍ່ເດືອນ. ກໍຖ້າວ່າຄຸ້ມກໍບໍ່ຄຸ້ມ ເວລາມັນມີຫຍັງມາ ມັນຢ່າງປ້ານ້ອຍເປັນ ອສມ ເນາະ ຄ່າບໍລິການ 2000 ນີ້ນະ ເສື້ອຕົວໜຶ່ງປ້ານ້ອຍກໍຕ້ອງຊື້ ເວລາປ້ານ້ອຍອອກໄປທາງນອກ ປ້ານ້ອຍກໍຕ້ອງຈ່າຍເອງໝົດທຸກຢ່າງນະ ເພາະມັນມີຄ່າໃຊ້ຈ່າຍ ມັນບໍ່ມີເງິນ ເພິ່ນກໍໃຫ້ເຮົາຕ້ອງຈ່າຍເອງໝົດທຸກຢ່າງ. ເວລາເຮົາມີໂຄງການຫຍັງມາ ກໍເງິນໂຄງການຈາກ ອບຕ ມາທີ່ທຳໂຄງການໄປ ມັນກໍໄດ້ແຄ່ບໍ່ເຖິງໝື່ນໄງ ກໍເອົາມາໄວ້ສ່ວນກາງ ກໍເອົາໄວ້ໃຊ້ສ່ວນກາງ ເພິ່ນກໍບໍ່ອອກມາໃຫ້ໃຊ້ ມັນກໍເວລາຈຳເປັນພຸ້ນນະ. ແຕ່ຖ້າເຮົາໄປຫັ້ນໄປນີ້ ເຮົາກໍໃຊ້ເອງ ກິນເອງໃຊ້ເອງໝົດເລີຍ. ເວລາມັນມີຫຍັງຂຶ້ນມາ ມັນຈ້ານກໍ ມັນບໍ່ຕັນເຫດການຫຍັງນີ້ນະ. ຢ່າງວ່າຄົນບ້ານເຮົາເປັນລົມ ພໍຈະໂລະຫາຫຍັງ ອຸປະກອນອີ່ຫຍັງ ບຸກຄະລາກອນກໍບໍ່ມີນະ. ຢ່າງໝູ່ເຮົາກໍເປັນແຄ່ ອສມ ໄດ້ແຄ່ວັດຄວາມດັນ ແຈ້ງໄປອະນາໄມເພິ່ນກໍບໍ່ພ້ອມ ລົດລາຫຍັງມັນກໍບໍ່ຕັນນີ້ ມັນກໍຕ້ອງ ບາງຄັ້ງກໍເສຍຊີວິດໃນກາງທາງນີ້ນະ. ໝານຢູ່ນະ ເພາະວ່າໜຶ່ງ ຢ່າງເຊັ່ນວ່າ ເຮົາຂຶ້ນຢູ່ກັບ ລພສຕ ຢ່າງເຮົາໄປອະນາໄມເນີ້ຍ ໄປ ລພສຕ ເນີ້ຍ ຢາຫຍັງກໍບໍ່ມີນະ. ເຮົາໄປເບີກຢາ ເພິ່ນວ່າຕົວນີ້ບໍ່ມີ ບໍ່ມີ ເຮົາຕ້ອງໄປໂຮງບານ. ໂຮງບານກໍ ຖ້າໂຮງບານບໍ່ສົ່ງມາ ເຮົາກໍບໍ່ໄດ້ ເຮົາກໍບໍ່ມີໃຊ້. ຖ້າວ່າແຖມບໍ່ພໍ ມັນກໍເປັນອາສາອີກເນາະ. ຖ້າຖືວ່າໜັກກໍໜັກຢູ່ເໝືອນກັນນະ ດູແລ ຖ້າວ່າໝໍບໍ່ສັ່ງວ່າ ຖ້າດູແລຄົນໄຂ້ຄົນນີ້ຄວາມດັນບໍ່ຄົງທີ່ ຄຸນຕ້ອງວັດ 7 ວັນ ອສມ ກໍຕ້ອງຮັບຜິດຊອບ 7 ວັນ ຄຸນຕ້ອງມາວັດຄວາມດັນຄົນນີ້ 7 ວັນ ຕ້ອງມາດູແລໝົດເນາະ. ແລ້ວກໍເອົາຄວາມດັນນີ້ນະໄປສົ່ງໃຫ້ເຈົ້າໝໍອະນາໄມກຳໜຶ່ງວ່າຄວາມດັນນີ້ເປັນຈັ່ງໃດພ້ອງນີ້ນະ ເຖິງໄດ້ສົ່ງຕົວໄປກິນຢານະ. ເຮົາຕ້ອງ ອສມ ດູແລ. ທຸກຢ່າງບໍ່ພ້ອມເລີຍ ເວລາໄປ ລພສຕ ນະ ກໍໄດ້ແຄ່ຢາແກ້ປວດມາ. ເຮົາກໍຕ້ອງໄປໂຮງບານ ໄປໂຮງບານກໍຕ້ອງໄປລໍຄິວ ແຕ່ອູ້ເຖິງວ່າຖ້າມັນດ່ວນເນີ້ຍ ຕົງນີ້ບໍ່ມີ. ກ່ຽວກັບບຸກຄະລາກອນ ເຂົ້າມາໃຫ້ມັນເຖິງປະຊາຊົນໃຫ້ແຮມໜ້ອຍໜຶ່ງ ເວລາມີຫຍັງດ່ວນນີ້ເນາະ ຄົນໄຂ້ຈະໄດ້ບໍ່ຕ້ອງວ່າໄປເສຍກາງຄັນນີ້ນະ. ກໍຢາກໃຫ້ມັນເລັວແຮມໜ້ອຍໜຶ່ງ ມີລົດມີລາຫຍັງມາຮອງຮັບໃຫ້ເຮົາດ່ວນໜ້ອຍໜຶ່ງ. ທຸກວັນນີ້ເຮົາຕ້ອງໄປເອງ ມັນກໍສົມມຸດວ່າບໍ່ມີລົດ ເຮົາກໍໄປ ກໍຕ້ອງໄປບໍ່ຕັນໄດ້. ດີ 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 ບາງຄັ້ງ ອສມ ທຳອີ່ຫຍັງມັນກໍ ເພິ່ນບໍ່ໄດ້ເປັນພະຍາບານເປັນຫຍັງເນາະ ເພິ່ນບໍ່ໄດ້ອົບຮົມຫຍັງມາບໍ່ທົ່ວເຖິງເຕັມຮ້ອຍ ການດູແລເບື້ອງຕົ້ນມັນກໍບໍ່ເຕັມຮ້ອຍອີກນະ. ບາງຄັ້ງເຮົາກໍຮູ້ສຶກກໍພູມໃຈ ເຮົາວ່າເຖິງຈະບໍ່ໄດ້ເງິນຂອງລັດ ເຮົາກໍມີພູມໃຈວ່າໄດ້ຊ່ວຍເຫຼືອມະນຸດດຽວກັນ ຊີວິດດຽວກັນ ໃຫ້ມັນໄດ້ມີຊີວິດຢູ່ຕໍ່ໄປແມ່ນອີ່ແນ່ ໃຫ້ມັນດີອີ່ແນ່. ບາງຄັ້ງທີ່ເພິ່ນຈະຕາຍ ອສມ ບາງຄັ້ງຄວາມຮູ້ເບື້ອງຕົ້ນມັນກໍມີໜ້ອຍ ເພິ່ນກໍຊ່ວຍເຫຼືອກັນໄປ ກໍເພິ່ນກໍບໍ່ຕາຍກໍໄດ້ອີ່ແນ່. ມີກະທີ່ເປັນລົມແລ້ວ ເພິ່ນຈະໝົດສະຕິກັນ ແລ້ວກໍປາກັນເຮັດຫຍັງເຊົາຫຍັງ ເພິ່ນກໍຟື້ນຂຶ້ນມາອີກນະ. ບາງຄັ້ງທີ່ເພິ່ນເປັນລົມໄປແລ້ວອີກນະ ເພິ່ນອາດຈະ ບາງຄັ້ງເຮົາບໍ່ຊ່ວຍບໍ່ຮ້ອງຫຍັງ ເພິ່ນບໍ່ຕົບບໍ່ເຊົາຫຍັງ ເພິ່ນອາດຈະລວດໄປຫຍັງບາງຄັ້ງນະ. ກ່ຽວກັບພວກເຄື່ອງວັດຄວາມດັນ ຢ່າງດີໆໜ້ອຍນີ້ນະ ຢ່າງບໍ່ດີກໍບໍ່ຢາກໄດ້ເນາະ ບາງຄັ້ງ 200-300 ມາກໍເສຍລະນີ້ນະ. ແລ້ວກໍທີ່ເຈາະເລືອດ ເຈາະເລືອດ ເຈາະເບົາຫວານ. ຢາກຈະໃຫ້ມີແພດປະຈຳໝູ່ບ້ານເຈົ້າ ເປັນພະຍາບານເປັນຫຍັງກໍໄດ້ ແພດປະຈຳໝູ່ບ້ານເລີຍເຈົ້າ ເພື່ອຊ່ວຍເຫຼືອເຈົ້າບ້ານໄດ້ທຸກຢ່າງໝົດເລີຍ ລອງຈາກຄຸນໝໍນະ. ເພາະວ່າ ອສມ ບາງຄັ້ງຄວາມຮູ້ມັນກໍບໍ່ມີໜ້ອຍເນາະ ຕ້ອງຢາກໄດ້ຫຍັງນະ ຢາກໄດ້ແພດຫຍັງປະຈຳໝູ່ບ້ານນັ້ນນະ ຕ້ອງໃຫ້ໄດ້ຊ່ວຍເຫຼືອຄົນໃນຊຸມຊົນໄດ້ທົ່ວເຖິງ. ผมนายประชัน นิชโนครับ ผู้ใหญ่บ้านบ้านน้ำลาว ຜູ້ສູງອາຍຸ ນະ ຕອນນີ້ໜ້າຈະຢູ່ທີ່ ໜຶ່ງໃນສາມຂອງຈຳນວນປະຊາກອນ. ເນື່ອງຈາກປັດຈຸບັນຈະເຂົ້າສູ່ສັງຄົມຜູ້ສູງອາຍຸເນາະ, ອັດຕາການເກີດນ້ອຍນະຄັບ. ດ້ານການຮັກສາພະຍາບານເນີ້ຍດີຂຶ້ນ, ທຳໃຫ້ຄົນອາຍຸຍືນຂຶ້ນ, ກໍເລີຍທຳໃຫ້ມີຜູ້ສູງອາຍຸເຍອະ, ແລ້ວກະອັດຕາການເກີດກະນ້ອຍ, ມັນບໍ່ສອດຄ່ອງກັນ. ປັດຈຸບັນກໍມີບາງສ່ວນນະຄັບ ທີ່ໄປທຳງານຕ່າງຈັງຫວັດ, ແຕ່ບາງສ່ວນກໍເລືອກທຳງານທີ່ບ້ານ, ເພາະວ່າທີ່ບ້ານກໍ ຖ້າບາງບ້ານທີ່ມີສວນຢາງກໍມີອາຊີບທຳຢູ່. ຄວາມເປັນຢູ່ກໍພໍປະມານ, ບໍ່ເຖິງກັບແຍ່ ແລະກໍບໍ່ເຖິງກັບດີທີ່ສຸດ. ຜູ້ສູງອາຍຸຈະມີບັນຫາດ້ານສຸຂະພາບໜັກ, ບໍ່ວ່າຈະເປັນໂລກປະຈຳຕົວ, ຄວາມດັນ, ເບົາຫວານ, ແລ້ວກໍຕອນນີ້ຈະມີໂລກຮິດໃນບ້ານກໍຄືສະໂຕກເນາະ. ຖ້າເບື້ອງຕົ້ນຖ້າມີຍາດເນາະ ກໍຈະເປັນໃຫ້ລູກຫຼານເພິ່ນໄດ້ດຳເນີນການໄປກ່ອນນະຄັບ. ແຕ່ຖ້າເກີດວ່າບໍ່ມີຍາດ ຫຼື ຢູ່ຄົນດຽວຕ່າງໆ ກໍໃນສ່ວນຂອງຜູ້ນຳກໍຈະເຂົ້າໄປດູແລເທົ່າທີ່ສ່ວນທີ່ຈະທຳໄດ້ນະຄັບ. ກໍຈະຊ່ວຍເຫຼືອ ຖ້າເກີດເຈັບປ່ວຍເນາະ ກໍປະສານລົດໂຮງບານມາໃຫ້ນະຄັບ. ຖ້າເສຍຊີວິດກໍຊ່ວຍຈັດການງານສົບໃຫ້ພໍປະມານຕາມຖານະນະຄັບ. ອບຕ ກໍຈະມີງົບປະມານໃນສ່ວນຂອງການດູແລເລື່ອງເບ້ຍຍັງຊີບເນາະ ກໍໄດ້ຄອບຄຸມກັນທຸກຄົນ. ເບ້ຍພິການ ກໍສ່ວນໃນຜູ້ທີ່ມີພິການກໍໄດ້ກັນທຸກຄົນ. ການຫຍຸ້ງຍາກກໍບາງຄັ້ງບາງທີກໍມີພ້ອງ ເພາະວ່າມັນເປັນການສົ່ງເອກະສານຕາມໜ່ວຍງານຂອງລັດນະຄັບ. ແຕ່ວ່າຄວາມລ່າຊ້ານີ້ກໍໜ້າຈະຢູ່ຕາມໄລຍະເວລາທີ່ເພິ່ນໃນກອບງົບປະມານນະຄັບ. ໃນເບັດເສັດກໍຢູ່ໃນປີງົບປະມານນັ້ນ ຖ້າເຮົາສົ່ງໄປແລ້ວເພິ່ນພິຈາລະນາອະນຸມັດ ກໍຈະຢູ່ໃນກອບຂອງປີງົບປະມານຂອງແຕ່ລະປີເນາະ. ກໍຖ້າມີງົບປະມານໃຫ້ໝູ່ບ້ານດຳເນີນການນະ ກໍຄິດວ່າໜ້າຈະດີກວ່ານີ້ ເພາະວ່າໝູ່ບ້ານຢູ່ໃກ້ຊິດກັບຜູ້ສູງອາຍຸ ຫຼື ຄົນໃນຊຸມຊົນເນາະ ຈະຮູ້ແຕ່ລະຄົນວ່າເພິ່ນມີຄວາມເປັນຢູ່ເປັນຈັ່ງໃດ ຄວາມຕ້ອງການອີ່ຫຍັງນີ້ຄັບ ມັນຈະໄດ້ຕົງຕໍ່ຄວາມຕ້ອງການຂອງເພິ່ນດ້ວຍ. ເພາະວ່າບາງຄັ້ງບາງທີ ຖ້າໜ່ວຍງານລັດອຸດໜູນມາ ມັນອາດຈະບາງຢ່າງເນີ້ຍ ບໍ່ຕົງຕໍ່ຄວາມຕ້ອງການເນາະ ແຕ່ມັນເປັນລະບຽບຂອງໄອ້ລາຊະການທີ່ເພິ່ນຈັດມາໃຫ້ນີ້. ກໍຖ້າເວົ້າເຖິງສະຫວັດດີການ ປັດຈຸບັນນີ້ກໍມີສະຫວັດດີການຂອງລັດທີ່ເປັນຫຼັກຢູ່ແລ້ວເນາະ ແຕ່ຖ້າມີຢ່າງອື່ນຂຶ້ນມາແຖມ ຢ່າງເຊັ່ນ ຈັດບໍລິການລົດຮັບສົ່ງໄປໂຮງພະຍາບານສຳລັບກຸ່ມຜູ້ສູງອາຍຸຫຍັງຕ່າງໆເນີ້ຍ ກໍຈະດີຂຶ້ນ ເພາະວ່າບາງຄັ້ງບາງທີເນີ້ຍ ຜູ້ສູງອາຍຸທີ່ຢູ່ຕ່າງຈັງຫວັດເນີ້ຍ ອາດຈະບໍ່ມີລົດເນາະ. ຊຸມຊົນກໍສາມາດບໍລິຫານຈັດການເອງໄດ້ເນາະ ແຕ່ວ່າມັນກໍຕ້ອງມີຄວາມຈຳເປັນທີ່ຕ້ອງໄດ້ເພິ່ງພາລັດຢູ່ແລ້ວ ເພາະວ່າລັດກໍເປັນໜ່ວຍງານຫຼັກທີ່ຕ້ອງດູແລປະຊາຊົນເນີ້ຍ. ລົງມາໃນຊຸມຊົນໃຫ້ໄດ້ໜັກໆເນາະ ຈະໄດ້ຮູ້ເຖິງບັນຫາທີ່ແທ້ຈິງ ຄວາມຕ້ອງການທີ່ຕ້ອງການທີ່ແທ້ຈິງ ເພາະວ່າບາງຢ່າງເນີ້ຍ ຢ່າງທີ່ບອກໄປຕະກີ້ ຈັດມາໃຫ້ໂດຍທີ່ເພິ່ນບໍ່ຕ້ອງການນີ້ນະ ອັນທີ່ເພິ່ນຕ້ອງການກັບບໍ່ໄດ້ນີ້ນະ ປະມານນັ້ນ. ກໍໃນປັດຈຸບັນນີ້ກໍໝູ່ບ້ານກໍເຂົ້າສູ່ສັງຄົມຜູ້ສູງອາຍຸເນາະ ກິດຈະກຳຫຍັງຕ່າງໆປຸບນະ ກໍຈະມີແຕ່ຜູ້ສູງອາຍຸເປັນສ່ວນໃຫຍ່ນະຄັບ. ຄົນໜຸ່ມສາວກໍບາງຄັ້ງບາງທີກໍໄປທຳງານປະຈຳ ຫຼືວ່າໄປທຳງານຕ່າງຈັງຫວັດເນີ້ຍ ເຊິ່ງກໍອາດຈະສົ່ງຜົນຕໍ່ໝູ່ບ້ານໃນອະນາຄົດວ່າ ເລື່ອງກິດຈະກຳຫຍັງຕ່າງໆປຸບນະ ມັນກໍຈະຂາດແຮງງານ ຫຼືຂາດຄົນຮ່ວມງານ ຫຼືການສືບສານປະເພນີຫຍັງຕ່າງໆ ກໍຈະຫາຍໄປນະຄັບ ເພາະວ່າຄົນລຸ້ນໃໝ່ກໍບໍ່ຄ່ອຍໄດ້ຢູ່ບ້ານ ແລ້ວກໍບໍ່ໄດ້ໃສ່ໃຈໃນເລື່ອງນີ້ໂຕເອງ. I've seen the stars on the ocean.